ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດກະໄດ້ໄປເລາະອ່ານເນາະ ຄອມເມັນຄອມເມັນໜຶ່ງ ຊຶ່ງຄອມເມັນມາດົນແລ້ວລະເນາະ ແຕ່ວ່າບ່າວຍອດບໍ່ໄດ້ມີເວລາໄປອ່ານເບິ່ງໃນຊ່ອງຂອງບ່າວຍອດນີ້ລະ. ແຕ່ພໍມື້ນີ້ເນາະ ບ່າວຍອດກະເລາະເລື່ອນອ່ານຄອມເມັນແຕ່ລະຄອມເມັນເນາະ ມີຄອມເມັນໜຶ່ງພີ່ນ້ອງ ທີ່ບອກວ່າປະເທດລາວເນາະ ມີສະພານລອຍແລ້ວເດ້ ຈະເລີນກວ່າປະເທດໄທຕັ້ງເຍອະ ເພິ່ນວ່າເນາະ. ບ່າວຍອດຈະຂຶ້ນໃຫ້ເບິ່ງເນາະ. ນີ້ກໍຄືເປັນວິທີເນາະ ການເປີດງານສະແດງ ຫຼືວ່າການເປີດໃຊ້ບໍລິການເນາະ ຂອງສະພານລອຍທີ່ຢູ່ໃນຝັ່ງ ສປປ ລາວ ພີ່ນ້ອງເນາະ. ເຊິ່ງວ່າຈະມີການເປີດງານຢ່າງຍິ່ງໃຫຍ່ເນາະ ເພາະວ່າເປັນສະພານຂ້າມທາງ ຂ້າມຖະໜົນເສັ້ນແລກເນາະ ຫຼືວ່າຂົວແຫ່ງແລກຂອງທາງຝັ່ງ ສປປ ລາວ. ມີການຕັດລິບບິ້ນ ມີການເຊີນຜູ້ໃຫຍ່ເພື່ອມາອວຍພອນເນາະ. ແຕ່ວ່າຄືທາງຝັ່ງປະເທດໄທ ເປັນຫຍັງຄືຈະບໍ່ເຮັດ? ຄືປະເທດໄທເພິ່ນຈະສ້າງເນາະ ເພິ່ນຈະເນັ້ນສ້າງ ບໍ່ແມ່ນເນັ້ນເອົາໜ້າ ບໍ່ແມ່ນເນັ້ນທີ່ຈະມີການໂຊຕັດລິບບິ້ນເນາະ ຈະບໍ່ເນັ້ນ. ຄືປະເທດໄທນີ້ມີເຍອະມາກເນາະ ຄືຈັ່ງບ່າວຍອດໄດ້ເຮັດງານເນາະ ກັບບ່າວຍອດ ກັບບ່າວຫຼັງເນາະ ເປັນງານທີ່ບ່າວຍອດໄປຊ່ອຍເພິ່ນເນາະ ເພາະວ່າບ່າວອິວກັບບ້ານເດ້ ບ່າວຍອດກໍໄດ້ໄປທຳງານຊ່ອຍເພິ່ນ 20 ກວ່າວັນ ກໍໄດ້ໄປເຫັນເນາະ ບ່າວຍອດກໍໄດ້ໄປຮັບນ້ຳແຂງເນາະ ເອົານ້ຳແຂງໄປສົ່ງແຕ່ລະຮ້ານ ແຕ່ລະຮ້ານ ບ່າວຍອດກໍຈະເຫັນ ໜຶ່ງໃນນັ້ນກໍຄືສະພານລອຍພີ່ນ້ອງ. ມີເຍອະມາກໆເນາະ ມີເຍອະມາກໆ ເຊິ່ງວ່າບາງພື້ນທີ່ນະ 100 ເມັດ 200 ເມັດ ຈະມີສະພານລອຍໜຶ່ງແຫ່ງເນາະ ມີສະພານລອຍ ໄປໜ້ອຍກໍມີອີກສະພານລອຍ. ແຕ່ວ່າຕ່າງຈາກຄືບ້ານເຮົາເນາະ ຄືບ້ານບ່າວຍອດນະພີ່ນ້ອງ ມີສະພານລອຍຢູ່ວຽງຈັນແຄ່ແຫ່ງດຽວເນາະ ທີ່ເພິ່ນໄດ້ ຄືບ່າວຍອດໃຫ້ເບິ່ງໄປເບື້ອງຕົ້ນເນາະ ເປັນການຕັດລິບບິ້ນ ຫຼືວ່າເປັນການຈັດເປັນງານໂຊເລີຍເນາະວ່າ ປະເທດລາວນີ້ຈະເລີນແລ້ວ ປະເທດລາວມີງານສະແດງເນາະ. ເຊິ່ງວ່າຄອມເມັນນີ້ແຫຼະທີ່ບ່າວຍອດຍັງຄ້າງຄາໃຈວ່າ ເພິ່ນ ແນ່ນອນວ່າບ່າວຍອດກໍບໍ່ຮູ້ດອກວ່າເວົ້າປະຊົດເນາະ ຫຼືວ່າເວົ້າຈິງໆ. ຖ້າຫາກວ່າເວົ້າປະຊົດ ກໍບໍ່ຮູ້ວ່າຈະເວົ້າໄປເພື່ອຫຍັງເນາະ ແຕ່ຖ້າຫາກເວົ້າຈິງໆນະ ໃນມຸມມອງຂອງບ່າວຍອດຄືອະຄະຕິມາກໆເນາະ ອະຄະຕິມາກໆ ແລ້ວກໍຢູ່ໃນຮູມາກໆເນາະ ຢູ່ໃນຖ້ຳມາກໆ ບໍ່ໄດ້ອອກມາເນາະພີ່ນ້ອງ ບໍ່ໄດ້ອອກມາເບິ່ງພາຍນອກເນາະ ບໍ່ໄດ້ອອກມາເບິ່ງສະພາບຕົວຈິງເນາະ. ຄົນເຫຼົ່ານີ້ພີ່ນ້ອງ ຈະ ເຂົາຮ້ອງວ່າໃດ ຈະບໍ່ມີການພັດທະນາເນາະ ຈະບໍ່ມີແນວຄິດທີ່ເປີດກວ້າງ ແລະ ຈະບໍ່ໄດ້ມາເຫັນຄວາມຈະເລີນຂອງປະເທດໄທ. ຖ້າຫາກວ່າມາເບິ່ງຢູ່ໃນປະເທດໄທເນາະ ທຸກພື້ນທີ່ເນາະ ທຸກຕຳບົນ ຄືສະພານລອຍຕ້ອງມີເນາະ ຄືຢູ່ໃນເມືອງນີ້ແຮງເຕັກພີ່ນ້ອງ ສະພານລອຍນີ້ ຖະໜົນທຸກເສັ້ນເນາະ ສະພານລອຍມີເຍອະມາກໆເນາະ ບໍ່ຮູ້ວ່າເປັນກີ່ສິບແຫ່ງ ກີ່ຮ້ອຍແຫ່ງແລ້ວເນາະ. ຂະໜາດຕ່າງຈັງຫວັດນີ້ມີບໍ່ສະພານລອຍ? ມີພີ່ນ້ອງ. ມີຄລິບໜຶ່ງຂອງໂບໂບໄປຖ່າຍເນາະ ສະພານລອຍຢູ່ໃນທົ່ງນາເນາະ ຍັງມີສະພານລອຍຢູ່ໃນທົ່ງນາກະມີພີ່ນ້ອງ. ເພາະວ່າຄວາມຈະເລີນເນາະ ຄວາມກ້າວໜ້າ ມັນພັດທະນາພີ່ນ້ອງ ລາມອອກໄປສູ່ຕ່າງຈັງຫວັດ ລາມອອກໄປສູ່ຊົນນະບົດ. ນັ້ນຄືປະເທດໄທ. ປະເທດໄທບໍ່ແມ່ນແຄ່ຈະເລີນແຄ່ຢູ່ໃນເມືອງເດ້ ບໍ່ແມ່ນຈະເລີນແຄ່ຢູ່ໃນກຸງເທບມະຫານະຄອນເນາະ ຕ່າງຈັງຫວັດກະຈະເລີນບໍ່ແພ້ກັນ. ຄືຈັ່ງເພິ່ນວ່າເນາະ ປະເທດໄທເປັນປະເທດທີ່ອ່ອນນ້ອມຖ່ອມຕົນເນາະ ຈະບໍ່ກ້າວຮ້າວ ແລະ ກໍຈະບໍ່ໄດ້ອວດ. ຢ່າງເຊັ່ນການສ້າງເນາະ ການສ້າງສະພານລອຍນີ້ ຄືບ່າວຍອດນີ້ຈະບໍ່ໄດ້ເຫັນເລີຍວ່າຂ່າວຕຳບົນນີ້ເນາະ ຫຼືວ່າໃນປະເທດໄທຢູ່ທີ່ຕຳບົນເນາະ ຂອງຕ່າງຈັງຫວັດ ຫຼືວ່າຢູ່ໃນເມືອງ ມີການສ້າງສະພານລອຍ ມີການຕັດລິບບິ້ນ ມີການໂຊເນາະ ຈະບໍ່ມີ. ຄືເພິ່ນຈະເນັ້ນພັດທະນາພີ່ນ້ອງ ເນັ້ນພັດທະນາເນາະ ແຕ່ໄມ່ເນັ້ນການໂຊ ການຕັດລິບບິ້ນ. ຢ່າງຄືເຂົາເພິ່ນເປີດໄອ້ຂົວໃຫຍ່ໆເນາະ ທີ່ບ່າວຍອດໄດ້ເຫັນເຂົາ ບ່າວໂບ ບ່າວຕົ້ນໄປຖ່າຍນະ ຖາມວ່າມີບໍ່ການຕັດລິບບິ້ນ ການໂຊນະ? ບ່າວຍອດກໍຍັງບໍ່ເຫັນ ແຕ່ມີແຕ່ການໃຫ້ເປີດໃຫ້ຄົນເຂົ້າໄປນັກທ່ອງທ່ຽວ ດຶງດູດນັກທ່ອງທ່ຽວ. ນັ້ນຄືວິທີການເນາະ ຄົນທີ່ເຂົ້າໄປຮ່ວມງານ ບໍ່ແມ່ນຈະເຂົ້າໄດ້ແຄ່ຄົນໄທ ຄືເພິ່ນຈະເປີດກວ້າງເນາະ ເຂົ້າທຸກ ຄົນເນາະ ສາມາດເຂົ້າໄປໄດ້ ສາມາດເຂົ້າໄປສຳຜັດໄດ້ເນາະ. ຄົນຈົນ ຄົນທຸກ ຄົນຍາກ ຄົນລຳບາກ ຄົນລວຍ ສາມາດເຂົ້າໄປໄດ້. ນີ້ຄືປະເທດໄທເນາະ ຈະບໍ່ໄດ້ວ່າເຈົ້ານາຍເນາະ ສິ່ງນີ້ສ້າງມາເພື່ອຄົນມີເງິນເນາະ ສິ່ງນີ້ສ້າງມາເພື່ອຄົນລວຍ. ຄືປະເທດໄທ ຖາມວ່າສະພານລອຍເນາະ ເພິ່ນບໍ່ໄດ້ອວດດອກວ່າສະພານລອຍມີຫຼາຍ ມີເຍອະມາກໆເນາະ. ຄືຢູ່ລາວມີແຄ່ແຫ່ງດຽວ ແຕ່ບອກວ່າຈະເລີນກວ່າປະເທດໄທ. ອັນນີ້ບ່າວຍອດງົງເນາະ ງົງໃນແນວຄິດ ງົງໃນການເວົ້າເນາະ. ເຖິງວ່າຈະເວົ້າປະຊົດ ຫຼືວ່າເວົ້າກະແທກແດກດັນ ບ່າວຍອດກໍບໍ່ຮູ້ນະ. ອັນນີ້ກໍບ່າວຍອດແຄ່ວ່າ ແຄ່ມານຳສະເໜີວ່າ ກໍຍັງມີຄົນປະມານນີ້ເນາະ ຄົນເວົ້າປະມານນີ້ວ່າ ຢູ່ລາວມີສະພານລອຍຈະເລີນກວ່າປະເທດໄທມາກໆ ວ່າຊັ້ນເດ້ພີ່ນ້ອງ. ໄປຢູ່ມຸມໃດເນາະ ໄປຢູ່ແຈໃດ ຄືບໍ່ມາເບິ່ງຢູ່ໃນປະເທດໄທ ເຂົາຈະເລີນໄປສ່ຳໃດ ເຂົາຈະເລີນກ້າວໜ້າໄປໄກສ່ຳໃດເນາະ. ອັນນີ້ກໍບ່າວຍອດຢາກຝາກເຕືອນເນາະ ຢາກຝາກເຕືອນສະຕິວ່າ ມາເບິ່ງເນາະ ຢາກຝາກໃຫ້ມາເບິ່ງຫັ້ນແຫຼະເນາະ ມາເບິ່ງກັບຕາວ່າປະເທດໄທຈະເລີນສ່ຳໃດເນາະ. ຢູ່ໃນແຕ່ມຸມດຽວ ຢູ່ໃນແຕ່ຮູຖ້ຳເນາະ ໄມ່ມາດູຄວາມຈະເລີນ ໄມ່ມາດູຄວາມພັດທະນາ ແລ້ວໄມ່ມາດູດ້ວຍຕາ ຈະຮູ້ໄດ້ໄງວ່າປະເທດໄທເປັນຢ່າງໄລ? ປະເທດໄທເນາະ ມີກ້ອງວົງຈອນປິດຕິດແທບທຸກຈຸດເນາະພີ່ນ້ອງ. ຖ້າກ້ອງວົງຈອນປິດກໍໄດ້ ສະພານລອຍກະມີຮອດເສັ້ນແບ່ງຈະລາຈອນຢ່າງຊັດເຈນເນາະ ແລະກະຄືການເດີນຂຶ້ນສະພານລອຍເນາະ ຄືບ່າວຍອດກະໄດ້ຮູ້ມາ ຄືວ່າເພິ່ນວ່າເດີນຂຶ້ນທາງຂວາເນາະ ຄືວ່າສະພານລອຍ ຖ້າຂຶ້ນສະພານລອຍນະ ແຕ່ຖະໜົນເດີນໃນເບື້ອງຊ້າຍ. ອັນນີ້ກະເປັນຂໍ້ມູນທີ່ບ່າວຍອດໄດ້ມາຈາກເພື່ອນໆເນາະ ຄືວ່າຢູ່ໃນປະເທດໄທເຮັດຫຍັງເຮັດຊັດເຈນເນາະ ເຮັດຫຍັງເພິ່ນເຮັດຊັດເຈນຢູ່ແລ້ວ. ຖາມວ່າຄວາມຈະເລີນ ບ່າວຍອດກະຍົກເຄຣດິດໃຫ້ປະເທດໄທຢູ່ແລ້ວເນາະ ບໍ່ໄດ້ວ່າບ້ານເກີດບ່າວຍອດຄືບໍ່ອວຍເນາະ. ບ່າວຍອດບໍ່ໄດ້ຮູ້ວ່າບ່າວຍອດອວຍຫຼືບໍ່ອວຍ ແຕ່ບ່າວຍອດນຳສະເໜີຄວາມຈິງ ສະເໜີໃນສິ່ງທີ່ເຮົາໄດ້ເຫັນ ສະເໜີໃນສິ່ງທີ່ເຮົາໄດ້ສຳຜັດ ເຮົາກໍບອກໄປຕາມນັ້ນເນາະ ຕາມຄວາມຈິງ ຕາມເງື່ອນໄຂ ຕາມພາບເນາະ ທີ່ເຮົາໄດ້ເຫັນ. ຄືວ່າຢູ່ໃນປະເທດໄທເນາະ ມັນຈະເລີນມາກໆເນາະ ຈະເລີນຈົນ ຜົມພູດໄດ້ເຕັມປາກເລີຍວ່າ ອີກ 10 ປີ ອີກ 100 ປີ ໄມ່ຮູ້ວ່າຈະທັນໄທໃນປັດຈຸບັນນີ້ຫຼືເປົ່າ. ໄມ່ຕ້ອງລໍ ໄມ່ຕ້ອງໄປຕໍ່ເນາະ. ສຳລັບຄລິບນີ້ ບ່າວຍອດກະຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ.